መርሐባ ሰኒ ውዕላም ሓይሳም ወሓይሳት መተቅብለትና ሰላመቼ ዲብ እቀድም፣ እግል እለ ሳዐት እለ ለዳለ አክባር እቀድምኩም። ከሰልፍ አርእስ አክባር። ዮም እት መራክዝ ክልኩል እበ ለገብአ ናይ ላቦራቶሪ ምርመራታት 95 መዋጥን ኮሮና ቫይረስ ረክበዮም። መሕበር ሰብ ተካሲ እቅሊም ምግብ ዓኢላት ሹሀዳ እግል ልስዴ ዝያድ 1.4 ሚልዮን ናቅፋ ሰዳይት ወዴ። ዐማር ጀራዲን ፎርቶ ሳዋ ፍገሪት ሰኔት ትትረከብ ምኑ ክምሰል ህሌት ተሐበረ። እዳረት አሜሪካ 36 ሸበካት ሐብሬ ናይ ኢራን ክምሰል ራቀበት አትአመረት። እት ቅብለታይ ቡርኪና ፋሶ እበ ጀረ ህጁም እብ ሑድ 11 ነፈር ፖሊስ ቀተለው። አሜሪካ እት ምሒጥ ታይዋን መናወራት ዐስከርየት ምን አጅሬት ሕኩመት ቻይና እብ ደቅብ ሰቀታ። ዲበ ተፋሲል ለአክባር እግል ንትዓዴ ሰልፍ ሐብሬ ምን ውዛረት ዓፍየት። ዮም 23 ጁን እት መራክዝ ክልኩል እቅሊም ምግብ፣ ግብለት፣ ዐንሰበ ወጋሽ በርከ እበ ገብአ ናይ ላቦራቶሪ ምርመራታት 95 መዋጥን ኮሮና ቫይረስ ክምሰል ረክበዮም ተአከደ። ምን እሎም፣ 37 እት አስመረ እቅሊም ምግብ፣ 26 እት እቅሊም ግብለት፣ በህለት 17 እት መንደፈራ፣ ስስ እት ዐዲ ቀይሕ፣ ኦሮት እት ሰንዓፈ፣ ኦሮት እት ዐዲ ኳላ፣ ኦሮት ህዬ እት ሐዲዳ፣ 16 እት ከረን እቅሊም ዐንሰበ፣ ክምሰልሁመ 16 ዲብ እቅሊም ጋሽ በርከ፣ በህለት 10 እት ዐሊ ግድር፣ አርበዕ እት አቁርደት፣ ኦሮት እት ኦም ሐጀር፣ ኦሮት ህዬ እት አዴበራ ክልኩላም ለጸንሐው ቶም። እሊ ክእነ እት ሀላ፣ ለቫይረስ እንዴ ረክበዮም እት እስብዳልየት ልትዓለጆ ለጸንሐው 28 እት እቅሊም ምግብ፣ 27 እት እቅሊም ግብለት፣ ሰብዕ ህዬ እት እቅሊም ግብለት በሐር ቀያሕ፣ እብ ዓመት 62 መዋጥን እንዴ ሐየው ሱርሓም ህለው። እብ አሳስ እሊ ዓም ዕልብ ናይለ ኮሮና ቫይረስ ለረክበዮም መዋጥን አስክ እለ አምዕል እለ 5603 ባጽሕ ህላ። 5078 ምን እሎም እንዴ ሐየው ለትሳርሐው፣ 21 ሞት ለትፈንተው፣ 504 ህዬ አስክ እለ ዲብ እስብዳልየት ልትዓለጆ ለህለው ቶም። ውዛረት ዓፍየት 23 ጁን 2021። እት እቅሊም ምግብ መሕበር ታክሲ 1.4 ሚልዮን ናቅፋ ልትበረዕ። ተፋሲሉ ሙሳ መሐመድ አድም እግል ልቀድሞ ቱ። መሕበር ሰብ ተካሲ አቅሊም ምግብ ዓኢላት ሹሀዳ እግል ልስዴ እበ ለነሰአያ መባደረት ምን ሰነት 2015 አስክ ሰነት 2021 ዝያድ 1.4 ሚልዮን ናቅፋ ሰዳይት ክምሰል ወደ ሸርሐ። ርኢስ ለመሕበር አሰይድ መንግስ ገይለ ሚካኤል እግል ኤሬና እተ ለሀበየ ሐብሬ፣ መራዐየት ዓኢላት ሹሀዳ ሊከል ኢለአትሐዝያ ወእግል ኩሉ ክፋል መጅተማዕ ለትከስስ ክምሰልተ ዲብ ሸርሕ መሕበር ምን አውለውያቱ ክምሰልተ አከደ። ዓኢላት ሹሀዳ እግል ስድየት ለአትነሰአት መባደረት እብ ምራድ ወእብ ታመት ሰዳይት ክምሰልቱ ለሸርሐው አንፋር ለመሕበር እብ ተረቶም፣ ለውዳይ ስን መዕነት ዐባይ ሰበት ቡ፣ እብ ለሔሰት ገበይ እግል ልትነዘም አትፋቀደው። መስኡል እዳረት ወማልየት ናይለ መሕበር አሰይድ መንግስተአብ አባይ እብ ተረቱ ህዬ፣ መሕበር እምበል ለእግል ዓኢላት ሹሀደ ለወድየ ሰዳይት ዲብ ፈዓልየት መምርሕ ልጅነት አትመቃርሖት እብ ዓመት፣ ዳፍዖት ገሽለት ኮሮና ቫይረስ ህዬ እብ ፍንቱይ እብ መትሐሳር ከድም ክምሰል ሀለ ዲብ ሸሬሕ፣ ዮም ዓመት ህዬ እብ ተውሳክ ዲብ መትበርዖት ደም እግል ልክደም ክም አንበተ ሸርሐ። ዲብ አቅሊም ምግብ ዲብ እሊ ወክድ እሊ 954 ተካሲ ዲብ ክድመት ክምሰል ህለያ ወሳይቅ ናይለ መሕበር ለአፍህም። ዐማር ጀራዲን ፎርቶ ሳዋ ፍገሪት ሰኔት ትትረከብ ምኑ ክምሰል ህሌት ሸርሐ። ተፋሲሉ ምን ሓምድ አቡበከር። እት ሙዲርየት ፎርቶ ሳዋ ዐማር ጀራዲን እብ ነውዕየቱ ወብዝሐ እተዩ ለተትናይት ዐቦት ሰጅል ክምሰል ሀለ፣ መስኡል ውሕደት ዐማር እቅትሳድ ናይለ ሙዲርየት አሰይድ ዑቅባይ ገብረአምላክ ሸርሐ። እት አግዳም ሕሊል ሳዋ እት ሐድ 1600 ሄክታር እብ መስኖ፣ ሐምሌ ወፈዋኪህ ልትዐመር እቱ ለሀላ ዝያድ 200 ጀራዲን ክምሰል ሀለ ለሐበረ አሰይድ ዑቅባይ፣ ለሰብ ጀራዲን እበ ወዱ ጅህድ እት ክል ሖል ምን 300 አስክ 350 አልፍ ኩንታል እተይ ልትረከብ ክምሰል ሀለ ወደሐ። እምበር እሊ፣ ቀደም እለ ልትዐመር ሊዐለ ክምሰል ጣፍ፣ ዐተር፣ ስንራይ፣ አዳጉረ፣ ቶም ወድንሽ እንደ ትዘረአ በርከት ለቡ እተይ ልትረከብ ምኑ ክምሰል ሀለ ሸርሕ ህዬ፣ ለድዋራት እብ ፈርያት በሰል አርወሐቱ እንደ ቀድረ እት ብዕድ ዕዳጋታት ለገይስ እተ ደረጀት ባጽሕ ክምሰል ሀለ ሐበረ። ለሰብ ጀራዲን እብ ጀሀቶም እት ገሌ ድዋራት ሱዱፍ ለሀለ ሕዲና ማይ ሐንተ ምድር ሐል እግል ልትረከብ እሉ፣ ሰደይት ለትከስሰ ጀሀት እግል ኢትትፈንተዮም ፋነው። ሙዲር ሙዲርየት ፎርቶ ሳዋ ሰይድ አቡበከር መሕሙድ እብ ተረቱ፣ ለገብእ ወራታት ዐማር ጀራዲን እምበላ ጠለባት ዕዳገ ናይለ ድዋራት አትመሞት፣ አብካት ሽቁል እንደ ከልቀ እብ ቀሎ-ቀሎ ለኢትትረ ተረት ለአገደ ክምሰል ሀላ እት ለሐብር፣ እግል ዝያድ ፍገሪት እተይ እዳረት ሙዲርየት ተረት ክም ተአገዴ አከደ። እት ለትፈናተ ድወል ለነብሮ መዋጥኒን፣ እብ መናሰበት 20 ጁን አምዕል ሹሀዳእ ኤርትርያ፣ እት ክል አማክን ለወደው በርናምጅ ዝክረት ሰንዱቅ አማነት ሹሀዳእ እግል ረዘቆት ማል ትበረዐው። ወእብ አሳስ ለበጽሐተነ ሐብሬ፣ እት አዊል ግብለት ሱዳን ለነብሮ 4109 ዶላር፣ እት ሃሪሰንበርግ ፔንሲልቬንያ ለነብሮ 2239 ዶላር፣ ስካን ሉዋንዳ አንጎላ 3862 ዶላር፣ እት አቡደቢ ኢማራት ለልትረከቦ ሄነ 10540 ድርሃም ትበረዐው። እሊ ክእነ እት ሀላ፣ እት ፓሪስ ፈረንሳ፣ ብራስልስ ቤልጂም፣ ክምሰልሁመ እት ለትፈናተያ መዳይን ኢጣልያ፣ ከነዳ ወአሜሪካ ለነብሮ ኤርትርይን እተ ሰርገለው በርናምጅ ዝክረት 20 ጁን እት ፈዓልየት አማነት ሹሀዳእ ወራፍዓም ለሀለው ሹሀዳእ ገለዶም አጀደደው። እት መዲነት ሻምብቆ፣ እት ኩሉ ደረጃት ተዕሊም ለልትረአው፣ እት ዐመልየት ደሪስ ወአድረሶት ተእሲር ለወዱ መጋድዕ ወፈሀም እግል ሸነኮት ለገብእ ጅህድ እግል ልተላለ መክተብ ውዛረት ተዕሊም ናይላ ሙዲርየት ትፋና። ሙዲሪን እተ ለቀደመው ተቅሪር፣ መብዝሑ ለመዳርስ እት ዘመናይ አፍሱል ለለአደርስ ምንማቱ፣ አስክ እላ እት ዕሸሽ ለለአደርሰ ሰበት ህለያ፣ ምስላ እት ገሌ ዓኢላት ወደረሰ ለትትረአ አህምየት ድህርት እንደ ተሓበረ፣ እት በርናምጅ ደሪስ ወአድረሶት መታክል ገብእ ክምሰል ሀለ ዲብ ሸርሕ፣ በርናምጅ ብናእ መዳርስ ሐዳይስ እግል ልትሻፈግ፣ ፈዛዐት ሙጅተማዕ እግል ወቀሎት ገብእ ለዐለ ወራታት ህዬ ዝያድ እግል ልተላለ ትፋነው። መስኡል መክተብ ውዛረት ተዕሊም እተ ሙዲርየት መምህር ተስፋሚካኤል አርአያ እብ ተረቱ፣ እት ጠለባት ተዕሊም ልትረአ ለዐለ መጋድዐት እግል ልርሀ ለልትሐመድ ካድም ክምሰል ትሰርገለ ሐበረ። ሙዲር ሙዲርየት ሻምብቆ አሰይድ ካሕሳይ አስራት እብ ተረቱ፣ ዐመልየት ደሪስ ወአድረሶት ለለዐንቅፍ ሓጃት እግል ሸነኮት ጅህድ ሕበር ምህም ክምሰልቱ ዲብ ለሐብር፣ እዳረት ለሙዲርየት ምስል ክሎም አጅህዘት ሕኩመት ወሸዐብ እንደ ትመቃርሐት ክምሰል ትከድም እቱ አከደ። እት ሐልሐለ ሙዲርየት ድባርዋ፣ እብ ሕኩመት ልሰርገል ለሀላ ወራታት ተዋብ ሐ ሐሊብ ዐቦት ሰጅል ሀላ። መስኡል ሀይአት ንዋይ ወዘርእ ሜጀር ክብረአብ አብርሃም እግል ኤሪና እተ ሀበየ ሐብሬ፣ እትሊ ወክድ እሊ ዕልብ ናይላ ለልትሐለበ ንዋይ ዝያድ 3000 ረአስ ባጽሕ ክምሰል ሀላ አትአመረ። መጥመጦር ተዋብ ለሐ እት መርዒተን ለከድሞ ሰብ ምህነት ራክባሙ ለህለው ተጃርብ ወመቅደረት ደማን ክምሰልቡ ዲብ ሸርሕ ህዬኒ፣ ለመርዒት ናይለ ሐ እግል ጠወሮት ለተአትሐዘ ብንየት ተሕትየት ትዳለ ክምሰል ህሌት ሐበረ። ዘበናይ ሐ ለልትሐለብ እቱ መስናዕ ወራታት ብናሁ ወእግሉ ለለትሐዘ ማሽናት እንደ ዳላ ወራታቱ እግል ለአንብት እት መዳሊት ክምሰል ልትረከብ አፍሀመ። እትሊ ወክድ እሊ እት ክል ምዕል ምነ ሐ ሐሊብ እት ዔላ በርዕድ ለልትረከብ መዕመል ሐሊብ እቱ እንደ ትነድአ፣ እብ ሸክል ዕሹግ ሐሊብ፣ ጅብነት ወርጎ እት መራክዝ ኩልኩል ሐማይም ኮሮና ቫይረስ ልትነደእ ክምሰል ሀለ ለሐበረ ሜጀር ክብረአብ እት ወቅት ቅሩብ እብ ዐውል ራትዕ እት ሸዐብ እግል ልትዘቤ በርናምጅ ክምሰል ሀለ ወደሐ። እት ሙዴርየት ስነይ ስካን እዳረት ደዋይሕ ፋንኮ ትርበት ምን መትሸርሻር እግል ዳፍዖት ወራታት ሕፍዘት ማይ ወትርበት ሰርጉለ ህለው። እብ ዛይደት መሻረከት ሸዐብ ወአንፋር ጄሽ ሸዕቢ ልሰርገል ለሀላ ካድም እትሊ ወቅት እሊ፣ ምነ ትሰተተ 400 ሄክታር ለ300 ሄክታር ክምሰል ትሰርገለ ወኪል ሐርስ እተ ሙዴርየት ደዋይሕ አሰይድ መሐመድ ዐሊ ሸርሐ። ለኬዋ አተላላይ ናይላ ቀደም እላ እት ከዛን ፋንኮራዊ ለገብአ ወራታት ወሸትል ክምሰልቱ ለሐበረ መስኡል እዳረት ደዋይሕ ፋንኮ አሰይድ እብራሂም ሐጂ፣ ዛይደት መሻረከት አዋልድ አንሳት እተ ወራት ሐመዳ። ሓይሳም ወሓይሳት መተቅብለትና ሐቆላ መትዐደይት እብ አክባር ካርጅ እግል ለአቅብለኩም ቱ። እዳረት ርኢስ ጆ ባይደን ምስል ሕኩመት ኢራን ዕላቀት ትርድት ክምሰል ዐለት እግለን ለአሸከየን 36 ሸበካት ሐብሬ ክምሰል ራቀበ አትአመረ። ለሸበካት እብ ክሱስ ሕኩመት ኢራን እብ ዓመት በርናምጅ ነወያየን እብ ፍንቱይ ሐብረ ለሓልፈ ክምሰል ዐለያ ሰብ መዝ አሜሪካ ሸርሐው። እብ ክሱስ ወራታት ለሸበከት ወለትነሰአ እተን ምስዳር እበ ከስስ እት ወቅት ቅሩብ ሐብሬ እግል ልትሀየብ ክምሰልቱ ለሰብ ሰልጠት እብ ተውሳክ ለአፍህሞ። አሜሪካ ደዓማ ምስል ሕኩመት ኢራን ልትዓወና ዐለያ ለቤለተንከ ለሸኬተን ዝያድ 100 ሸበካት ሐብሬ እት ሐንተ መራቀበት ክምሰል አቴት ልትአመር። እብ ሸበካት ለገብአ ናይ ምስጢር ዐደዮት ሐብሬ ወህጁማት ሳይበር ለዐበ እድንያይ ፈርሀት ዓለም ጋብእ ክምሰል ሀላ ልትሸረሕ። እት ቅብለታይ ቡርኪና ፋሶ፣ አስክ እለ ጅንስየቶም ለኢትደሌት ስሉሓም እበ ለአጅረው ህጁም፣ እብ ሑድ 11 አንፋር ፖሊስ ክምሰል ትቀተለው ተሐበረ። እባት ዮም 22 ጁን ለጀረ ህጁም፣ አርበዕ አንፋር ፖሊስ ክምሰል ትቀጠፈው ዔማታት አክባር እግል ሰብ መዝ አምን እንደ ዘክረያ ሐበረያ። አስክ እለ መስኡልየት ናይለ ህጁም ለነስአት ጀሀት ምንመ ኢሀሌት፣ ምስል ዳዕሽ ዕላቀት ቦም ለልትበህሎ እርሃብይን እቦም ጀረ እግል ልግበእ ክምሰል ቀድር ሰብ መዝ አምን ቡርኪና ፋሶ ወግም ለሀይቦ። እተ ሐልፈ 5 ጁን እት ቅብለታይ ቡርኪና ፋሶ እበ ለገብአ ህጁም 160 መደንይን ክምሰል ትቀተለው ለልትፈቀድ ቱ። እት ቡርኪና ፋሶ ምን ሰነት 2015 እንደ አንበተ እበ ለገብአ ህጁማት እርሃብ እብ ሑድ 1400 መደንይን ክምሰል ትቀተለው ወዝያድ 150,000 ክምሰል ትሸዕተረው ተቃሪር ሙነዘመት መጅልስ ቅራን ለአፍህሞ። አሜሪካ እት ዮም 23 ጁን አስለሕ እግል ቲጹር ለትቀድር ባቡር በሐር ሐርብ እበ ቻይና ምልክየታ ክምቱ ለትሸርሑ ምሒጥ ታይዋን እንደ ሐረከት ለነስአቱ ምናወራት ዐስከርየት ሕኩመት ቻይና እብ ደቅብ ሰቀቱ። ውዛረት ድፋዕ አሜሪካ ለልእከት ክፋል ናይለ ሐረከት ጥልቅት ወደማን መዋሰላት በሐር እግል አከዶት፣ እብ ትሉሉይ እት እስትራተጅያይ ከጥ ለገብእ ሐረካት ክምሰልቱ ሐበረት። ምናተ፣ ለምስዳር እብ ቀድየት እስትራተጅያይ ማይ ከጥ መንጠቀት ኤስያ ፓስፊክ እት ፍንጌ ቻይና ወአሜሪካ ክሉቅ ለሀለ ፍንጌር ለለአዘይድ ክምሰልቱ መተቅብለት ናይለ አድዋር ፈርሀቶም ሸርሖ። እግል ቻይና ክምሰል እስትራተጅያይት ፈርሀት ለትሸርሐ እዳረት ረኢስ ጆ ባይደን፣ ፍድብናሃ እት ዐስከርየት፣ ቴክኖሎጂ፣ እቅትሳድ ወትጃረት ለትጃገር ስያሰት ትሰትት ክምሰል ጸንሐት፣ ናይለ መንጠቀት ሸራከት ተአስስ ክምሰል ህሌት ህዬ ልትሐበር። ሓይሳም መተቅብለትና፣ አርእስ አክባር እብ ትግማን። ዮም እት መራክዝ ክልኩል እበ ገብአ ናይ ላቦራቶሪ መርመራታት 95 መዋጥን ኮሮና ቫይረስ ረክበዮም። መሕበር ሰብ ታክሲ እቅሊም ምግብ ዓኢላት ሹሀዳእ እግል ልስዴ ዝያድ 1.4 ሚልዮን ናቅፋ ሰዳይት ወዴ። ዐማር ጀራዲን ፎርቶ ሳዋ ፍገሪት ሰኔት ትትረከብ ምኑ ክምሰል ህሌት ተሐበራ። እዳረት አሜሪካ 36 ሸበካት ሐብሬ ናይ ኢራን ክምሰል ራቀበት አትአመረት። እት ቅብለታይ ቡርኪና ፋሶ እበ ጀረ ህጁም እብ ሑድ 11 ነፈር ፖሊስ ትቀተለው። አሜሪካ እት ምሒጥ ታይዋን ምናወራት ዐስከርየት ምን አጅሬት፣ ሕኩመት ቻይና እብ ደቅብ ሰቀታ። መታብዐትኩም ነሐምድ፣ ናይለ ሰዓት አክባር ትለ ተማም ሴት በኪተት።